ເນາະ ນີ້ເນາະ ໄຟໄໝ້ນີ້ເນາະ. ແລ້ວກະຖ້າສົມມຸດວ່າເຮົາຊິເຮັດເນາະ ເຮົາຊິສ້ອມນີ້ ເຮົາຕ້ອງປ່ຽນຕົວນີ້ເນາະ. ຕົວນີ້ເປັນຊຸດສາຍໄຟພື້ນເນາະ. ເນີ້ຍ ສາເຫດທີ່ນ້ຳເຂົ້າ ນ້ຳເຂົ້ານີ້ມີໂອກາດເສຍຫາຍຫຼາຍເນາະ. ປ່ຽນຊຸດສາຍໄຟພື້ນນີ້ກໍບໍ່ແມ່ນງ່າຍເນາະ ແຕ່ທີ່ຈິງມັນສ້ອມໄດ້ ສ້ອມໄດ້ ແຕ່ມັນຊິບໍ່ຈົບເນາະ ເພາະວ່າປັກນີ້ມັນຂຶ້ນອັນນີ້ເບິດແລ້ວເນາະ ມັນຂຶ້ນຂີ້ເກືອເບິດແລ້ວເນາະ. ແຕ່ລະປັກກະເຫັນບໍ່ ເປັນເບິດ. ພິນສາຍໄຟນີ້ ຖ້າຖືກນ້ຳນີ້ ມັນຊິລະລາຍໄປ ມັນຊິລະລາຍໄປເລີຍເນາະ. ຂອງພິນສາຍໄຟນີ້ມັນຂຶ້ນຂີ້ເກືອ ມັນຈະລະລາຍໄປເລີຍ. ເພາະສະນັ້ນແຫຼະ ສ້ອມກໍຈະບໍ່ຫາຍເນາະ ຕ້ອງປ່ຽນຊຸດອາໄຫຼ່. ສາເຫດນ້ຳບໍ່ມີສອງຢ່າງ ອັນນີ້ຄືຂັບລົງນ້ຳມາ. ອີກຢ່າງໜຶ່ງກະແອເນາະ ສາຍນ້ຳອອກຈາກແອເນາະ ເຫັນບໍ່ ຢູ່ໝ່ອງນີ້ມັນຈະມີສາຍແອເນາະ ສາຍແອເສື່ອມສະພາບ ຫຼືວ່າສາຍແອຫຼຸດ ເພາະວ່າຖືກໝ່ອງນີ້ ໝ່ອງເຮົາວາງຂາເນາະ ເຮົາໄປຢຽບໄປຫຍັງ ສາຍມັນຈະຫຼຸດເນາະ ສາຍແອມັນຈະຫຼຸດແຫຼະ. ບາດນີ້ມັນຈະເກີດນ້ຳເຂົ້າ ນ້ຳເຂົ້າແລ້ວກະຊຸດສາຍໄຟເສຍຫາຍເນາະ ເສຍຫາຍ ແລ້ວກະຈຳເປັນຕ້ອງປ່ຽນເນາະ. ນີ້ກະຄືຂໍ້ຄວນລະມັດລະວັງ ແບບວ່າງານເຮັດລົດເນາະ ຄວນລະມັດລະວັງຜູ້ຂັບຂີ່ເນາະ ຜູ້ເຈົ້າຂອງລົດເນາະ ຄວນລະມັດລະວັງກ່ຽວກັບນ້ຳເນາະ. ຖ້ານ້ຳເຂົ້າກະມີບັນຫາເສຍຫາຍ ຜົນເສຍຫາຍຕາມມາເນາະ ຕາມນັ້ນ.